ଯୋଉ କରିବା ପାଇଁ ସେମାନେ ଶିଶୁ ମନ୍ଦିର ସ୍କୁଲରେ ଦେଇଦେଇଛି ଛୁଆଗାକୁ। ମୁଇଁ କାଲି ନାଇଁ ᱱᱚᱨᱵᱷᱤᱨᱟᱢ ᱠᱳᱢᱯᱟᱱᱤ ᱜᱨᱟᱢ ᱥᱚᱵᱷᱟ ᱠᱟᱛᱮᱫ ᱟᱹᱛᱩ ᱦᱚᱲ ᱠᱚ ᱛᱷᱟᱹᱭᱟᱹ ᱞᱟᱜᱟ ᱠᱮᱫᱮᱭᱟ᱾ ᱠᱳᱢᱯᱟᱱᱤ ᱵᱟᱞᱟ ᱦᱟᱹᱯᱤ ᱞᱮᱜᱼᱟ ᱯᱚᱫᱽᱢᱚᱥᱨᱤ ᱰᱚᱠᱴᱚᱨ ᱛᱩᱞᱥᱤ ᱢᱩᱱᱰᱟ ᱦᱚᱦᱚ ᱠᱟᱛᱮᱫ ᱪᱮ ᱜᱨᱟᱢ ᱥᱚᱵᱷᱟ ᱨᱮ ᱫᱩᱲᱩᱵ ᱠᱟᱛᱮᱫ ᱜᱨᱟᱢ ᱥᱚᱵᱷᱟᱭ ᱯᱟᱨᱤᱛᱟ᱾ ᱢᱮᱱᱠᱷᱟᱱ ᱛᱩᱞᱥᱤ ᱢᱩᱱᱰᱟᱦᱟᱜ ᱢᱮᱫᱦᱟ ᱧᱮᱞᱛᱮ ᱦᱚᱲ ᱠᱚ ᱨᱮᱵᱮᱱᱟ ᱢᱮᱱᱛᱮ ᱵᱷᱟᱹᱵᱤ ᱞᱮᱜᱼᱟᱭ ᱪᱮ ᱱᱩᱠᱩ ᱱᱤᱨᱤᱦᱚ ᱟᱹᱫᱤᱵᱟᱹᱥᱤ ᱦᱚᱲ ᱠᱚ ᱨᱮᱵᱮᱱᱟ ᱢᱮᱱᱛᱮ᱾ ᱢᱮᱱᱠᱷᱟᱱ ᱢᱟᱢᱞᱟ ᱩᱞᱴᱟᱹ ᱦᱩᱭ ᱞᱮᱱᱟ, ᱡᱟᱦᱟᱸ ᱫᱚ ᱛᱩᱞᱥᱤ ᱢᱩᱱᱰᱟᱦᱟᱜ ᱢᱮᱫᱦᱟ ᱥᱟᱢᱟᱝ ᱨᱮᱠᱚ ᱞᱟᱹᱭ ᱞᱮᱜᱼᱟ ᱫᱚ, ᱟᱞᱮ ᱫᱚ ᱯᱟᱠᱟ ᱚᱲᱟᱜ ᱵᱟᱭ ᱫᱚᱨᱠᱟᱨ ᱟᱞᱮᱭᱟ ᱪᱮ ᱪᱟᱹᱠᱨᱤ ᱱᱚᱠᱨᱤ ᱵᱟᱭ ᱫᱚᱨᱠᱟᱨ ᱟᱞᱮᱭᱟ, ᱢᱮᱱᱠᱷᱟᱱ ᱫᱚ ᱟᱞᱮ ᱫᱚ ᱟᱞᱮᱭᱟᱜ ᱦᱟᱥᱟ ᱡᱚᱢᱤᱱ ᱜᱮ ᱫᱚᱨᱠᱟᱨ ᱟᱞᱮᱭᱟ᱾ ᱮᱱᱫᱚ ᱚᱠᱚᱭ ᱨᱮ ᱦᱩᱭᱩᱜᱼᱟ? ᱮᱴᱟᱜ ᱫᱤᱥᱚᱢ ᱨᱮᱠᱚ ᱠᱤᱨᱤᱧᱟ ᱠᱚ, ᱵᱟᱭ ᱟᱹᱜᱩᱭᱟ᱾ ᱮᱴᱟᱜ ᱠᱟᱧᱟ ᱯᱟᱠᱟ ᱚᱲᱟᱜ ᱦᱟᱥᱟ ᱚᱲᱟᱜ ᱢᱟᱱᱩᱭ ᱠᱟᱹᱴᱤᱡ᱾ ᱟᱢ, ᱦᱮᱸ? ᱠᱷᱚᱵᱚᱨ ᱱᱚᱣᱟ ᱫᱚ ᱠᱤᱧᱡᱷᱤᱨ ᱦᱚᱱᱚᱛ ᱨᱮᱱᱟᱝ ᱡᱚᱰᱟ ᱵᱚᱱᱚᱛ ᱨᱮ ᱢᱮᱱᱟᱜ, ᱡᱟᱦᱟᱸ ᱫᱚ ᱵᱚᱲᱵᱤᱞ ᱛᱚᱦᱥᱤᱞ ᱚᱱᱛᱚᱨᱜᱚᱛ ᱴᱚᱱᱴᱚ ᱟᱹᱛᱩ ᱠᱷᱚᱱᱟᱜ᱾ ᱴᱚᱱᱴᱚ ᱟᱹᱛᱩ ᱨᱮ ᱡᱟᱦᱟᱸ ᱫᱚ ᱱᱚᱨᱵᱷᱮᱨᱟᱢ ᱯᱟᱣᱟᱨ ᱮᱱᱰ ᱥᱴᱤᱞ ᱯᱨᱟᱭᱵᱷᱮᱴ ᱞᱤᱢᱤᱴᱮᱰ ᱢᱤᱫ ᱠᱳᱢᱯᱟᱱᱤ ᱢᱮᱱᱟᱜ ᱟᱠᱟᱫᱼᱟ, ᱟᱨ ᱚᱱᱟ ᱠᱳᱢᱯᱟᱱᱤ ᱦᱚᱛᱮᱡ ᱛᱮᱜᱮ ᱜᱨᱟᱭᱱᱰᱤᱝ ᱟᱨ 2 MTPA iron plate plant ᱵᱮᱱᱟᱣ ᱞᱟᱹᱜᱤᱫ ᱯᱨᱚᱥᱛᱟᱵ ᱢᱮᱱᱟᱜ ᱟᱠᱟᱫᱼᱟ, ᱡᱟᱦᱟᱸ ᱤᱫᱤ ᱠᱟᱛᱮᱫ ᱦᱚᱲ ᱠᱚᱣᱟᱜ ᱚᱛ ᱦᱟᱥᱟᱭ ᱚᱫᱷᱤᱜᱨᱚᱦᱚᱬᱟ ᱪᱮ ᱦᱟᱛᱟᱣᱟᱭ ᱢᱮᱱᱛᱮ ᱦᱚᱞᱟ ᱥᱚᱱᱤᱵᱟᱨ ᱦᱤᱞᱳᱜ ᱡᱟᱦᱟᱸ ᱫᱚ ᱵᱷᱚᱫᱨᱟ ᱥᱟᱦᱤ ᱨᱮᱱᱟᱝ ᱜᱨᱟᱢ ᱯᱚᱧᱪᱟᱭᱮᱛ ᱚᱯᱷᱤᱥ ᱨᱮ ᱢᱤᱫᱴᱟᱝ ᱜᱨᱟᱢ ᱥᱚᱵᱷᱟ ᱦᱩᱭ ᱞᱮᱱᱟ, ᱡᱟᱦᱟᱸ ᱜᱨᱟᱢ ᱥᱚᱵᱷᱟ ᱫᱚ ᱯᱚᱫᱽᱢᱚᱥᱨᱤ ᱰᱚᱠᱴᱚᱨ ᱛᱩᱞᱥᱤ ᱢᱩᱱᱰᱟᱭ ᱦᱮᱡ ᱞᱮᱱᱟ᱾ ᱤᱱᱟᱹ ᱥᱟᱶᱛᱮ ᱡᱤᱞᱟ ᱵᱷᱩ ᱚᱨᱡᱚᱱ ᱚᱫᱷᱤᱠᱟᱨᱤ ᱦᱚᱸᱭ ᱥᱮᱴᱮᱨ ᱞᱮᱱᱟ ᱟᱨ ᱵᱚᱲᱵᱤᱞ ᱛᱚᱦᱥᱤᱞ ᱥᱟᱶᱛᱮ ᱥᱚᱨᱯᱚᱧᱪ ᱦᱚᱸ ᱚᱸᱰᱮ ᱩᱯᱚᱥᱛᱷᱤᱛ ᱠᱚ ᱛᱟᱦᱮᱸ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱚᱱᱟ ᱜᱨᱟᱢ ᱥᱚᱵᱷᱟ ᱨᱮᱜᱮ ᱚᱱᱟ ᱴᱚᱱᱴᱚ ᱟᱹᱛᱩ ᱨᱤᱱ ᱦᱚᱲ ᱠᱚ ᱢᱤᱫᱴᱟᱝ ᱛᱟᱭᱚᱢ ᱢᱤᱫᱴᱟᱝ ᱢᱟᱭᱤᱠ ᱥᱟᱢᱟᱝ ᱨᱮ ᱦᱮᱡ ᱠᱟᱛᱮ ᱠᱳᱢᱯᱟᱱᱤ ᱫᱚ ᱵᱟᱞᱮ ᱮᱢᱟᱭᱟ ᱡᱟᱭᱜᱟ ᱡᱚᱢᱤᱱ, ᱟᱞᱮ ᱠᱳᱢᱯᱟᱱᱤ ᱫᱚᱞᱮ ᱵᱤᱨᱳᱫᱷ ᱮ ᱠᱟᱱᱟ ᱢᱮᱱᱛᱮ ᱟᱠᱚᱣᱟᱜ ᱢᱚᱛᱟᱢᱚᱛ ᱠᱚ ᱫᱚᱦᱚ ᱞᱮᱜᱼᱟ, ᱡᱟᱦᱟᱸ ᱤᱫᱤ ᱠᱟᱛᱮ ᱠᱳᱢᱯᱟᱱᱤ ᱵᱟᱞᱟ ᱚᱸᱰᱮ ᱠᱷᱚᱱ ᱨᱩᱣᱟᱹᱲ ᱞᱟᱹᱜᱤᱫ ᱮ ᱵᱟᱫᱽᱫᱷᱚ ᱟᱠᱟᱱᱟ᱾ ଜାଗା ଦେବୁନି, ଜମି ଦେବୁନି, ପ୍ଲାଣ୍ଟ ବସେଇତେ ଦେବୁନି, ବିରୋଧ କରୁଛି। ମୋ ନାଁ ହେଉଛି ମୁନ୍ନା ମୁଣ୍ଡା, ଟଣ୍ଟ ବାସିନ୍ଦା। ମୁଁ ଜାଗା ଜମି ଦେଇପାରିବିନି। ଆମେ ଜାଗା ଦେଇପାରିବୁ ନାହିଁ, ସେ ଆମେ 5 ଏକର ଜାଗା ବି ଦେଇପାରିବୁ ନାହିଁ, ଆଉ ବାଲାଟା ବଣିକୁ ଦେବୁ। ତ ଗ୍ରାମବାସୀ କହୁଛି, ବେଶୀ ମୁଣ୍ଡା କମ୍ପାନୀକୁ ବିରୋଧ କରୁଛି। ସଞ୍ଜୀବ ମୁଣ୍ଡା, କେଣ୍ଡାମ କମ୍ପାନୀକୁ ମୁଁ ବିରୋଧ କରୁଛି। ନାମ ବିନିତା ମୁଣ୍ଡା, ଆମେ ଟଣ୍ଟ ବାସିନ୍ଦା। ଜାଗା ଜମି ଦିମୁ ନାଇଁ, ଆଉ ପ୍ଲାଣ୍ଟ ବନେଇକେ ଦେମୁ ନାଇଁ, ଛାଡ଼ମୁ ନାଇଁ ଜାଗା ଜମି। ଲଳିତ ମୁଣ୍ଡା, ଟଣ୍ଟ ବାସିନ୍ଦା, ଜାଗା ଜମି ନାଇଁ ଦେମୁ, କମ୍ପାନୀକେ ବିରୋଧ। ଆମେ ସେଇ ଜାଗା ଜମିରେ ନାଇଁ ଛାଡ଼ମୁ, ସେଇଟା ଆମେ ଗର୍ବରେ ବି ସେଇଟା ନାଇଁ ଛାଡ଼ମୁ, ସେଇଟା। ନା, ସୁଦ୍ର ମୁଣ୍ଡା। ହଁ। ନା, ସୁଲୋଚନା ମୁଣ୍ଡା, ମୁଁ ଟଣ୍ଟ ଗାଁର ଗ୍ରାମ ବାସିନ୍ଦା। ଆମେ ଜାଗା ଜମି ଦେବୁ ନାହିଁ। ଆଉ ଯେଉଁମାନେ ବି ଏଠି ଇଏ ସମର୍ଥନ କରିବେ, ସେମାନେ ସମର୍ଥନ କରନ୍ତୁ କି ବିରୋଧ କରନ୍ତୁ, କିନ୍ତୁ ଯେଉଁମାନଙ୍କର ଜାଗା ଜମି ଯାଉଛି, ସେମାନେ ଇଏ କରନ୍ତୁ। ନାମ ସୁକୁ ମୁଣ୍ଡା, ମୁଁ ଟଣ୍ଟ ବାସିନ୍ଦା। ଏବଂ କେନ୍ ରାମ କମ୍ପାନୀ ଏତେ ଦିନ ଚଲେଇଲା, ସେ ତ ଆମକୁ ଜାଗା ନାଇଁ ମାଗିଲେ, ଇଏ ଯେତେବେଳେ ଇଏ ଜାଗା ନେବି ନାଇଁ ବୋଲି ସମସ୍ତଙ୍କୁ କହିଲା, କିନ୍ତୁ ଇଏ ଜାଗା ଆମର ଲୋକ ଏଇନା ଗାଁରେ ସିନା ଇଏ କରିବା କଥା, କାହିଁ ଇଏ ବାହାର କରୁଛି? ଆରେ ଗାଁର ଲୋକଙ୍କୁ ଆଗେ ସମାଧାନ କଲା ପରେ ଯେଉଁଠି ତାର କରିବା କଥା କରିବ। ମୁଁ ସେଥିପାଇଁ କହୁଛି ଯେ ସେ ବାର ବାର ସବୁବେଳେ ଅନ୍ୟ ଜାଗାରେ କରୁଛି, ଏଟା କେମିତି ହେବ? ଗାଁରେ ଜମି, ଗାଁ ବାଲା ରାଜି ହେବେ, ତାରପରେ ଦେବେ ନା, ଆଉ ଖାଲି କହିଦେଲେ ହେଇଯିବ କି? କମ୍ପାନୀ ନିଜେ ଆସୁ, ଆମର ସାଙ୍ଗରେ କଥାବାର୍ତ୍ତା କରୁ, ମୋର ଜାଗା ନେବି, ତୁମକୁ ଏଇ ସୁବିଧା ଦେବି, ତାରପରେ ଆମେ ରାଜି ହେବୁ, ନାଇଁ ହେଲେ ହେବ ନାହିଁ। ଆମର ଛୁଆ ପିଲା, ଆମର ନାତି ପୁତି କୋଉଠି ରହିବେ? ଆମେ ଜାଗାଟା ଛାଡ଼ିଦେଲେ କ'ଣ ଆମେ ଭାସିଯିବୁ ନା କ'ଣ? ଆମେ ସିନା କାଲି କି ପରଦିନ ଆମ ଟାଇମ୍ ହେଲା ମରିଯିବି, ମୋର ନାତି ନାତୁଣୀ ମାନେ କାଇଁ ଯିବେ? ସେଥିପାଇଁ ସେ ଗ୍ରାମ ସେବା କରୁ କି ଯିଏ ବି ଯାହା ବି କରୁ, ସେ ଯେଉଁ ଗାଁରେ ହେବ ସେଇ ଗାଁରେ କରିବା କଥା, କାହିଁ ବାହାର କରୁଛି? ଏଠି କ'ଣ ନେତା ମନ୍ତ୍ରୀ କି ଯଦି ସାହାଯ୍ୟ କରୁଛନ୍ତି, ନେତା ମନ୍ତ୍ରୀ ସେ ତାକୁ ଜାଗା ଦଉନ, ଆମର ଦରକାର ନାହିଁ ତ। ସେମିତି କରାଯାଏ କି? ଏତେ ବର୍ଷରୁ ଆମେ, ମୋର 65 ବର୍ଷ ହେଲାଣି, ମୁଁ ଦେଖିଛି କୌଣସି ମାଇନ୍ସରେ ସେ ବଢ଼ିଆ କରାଯାଏନି। ଗାଁ ବାଲାକୁ ଯଦି ତାର ମାଇନ୍ସ ଅଛି, ପ୍ଲାଣ୍ଟ କରିବ, ଗାଁ ବାଲା ସାଙ୍ଗରେ ନିଯୁକ୍ତି କରିବ, ତାରପରେ ନେବ ନା, ଆଉ କ'ଣ ନେତା ମନ୍ତ୍ରୀକୁ ଧରିକରି କ'ଣ ଏ କାମ କରୁଛି? ଆମ ଗାଁର ଆମର ଛୁଆ ପିଲା ଭାସିଯିବେ ନାଇଁ? ଏଭଳିଆ କାହିଁ କରୁଛି? କମ୍ପାନୀ ଆସୁ, କମ୍ପାନୀ ସାଙ୍ଗରେ ତାର କମ୍ପାନୀ ଆମର ସାଙ୍ଗରେ କଥାବାର୍ତ୍ତା। ଇଏ ଆଜି ଚାକିରି କରୁଛି, କାଲି ପଳେଇବ, କାକେ ଧରିବୁ ଆମେ? ସେ ସବୁ ଚାଲିବ ନାହିଁ। ଆମେ କମ୍ପାନୀ ସାଙ୍ଗରେ ଲେଖା ପଢ଼ି କରିବୁ, ଯଦି ଆମର ରାଜି ହେବ ଦେବୁ, ନାଇଁ ହେଲେ ନାଇଁ ଦେବୁ, ସରିଲା କାମ। ମୋର ଏତିକି କହି ଶେଷ କରୁଛି। ᱱᱚᱝᱠᱟ ᱜᱮ ᱟᱹᱛᱩ ᱦᱚᱲ ᱢᱤᱫ ᱦᱚᱲ ᱛᱟᱭᱚᱢ ᱢᱤᱫ ᱦᱚᱲ ᱦᱮᱡ ᱠᱟᱛᱮ ᱱᱚᱨᱵᱷᱮᱨᱟᱢ ᱠᱳᱢᱯᱟᱱᱤ ᱵᱟᱭ ᱫᱚᱨᱠᱟᱨ ᱟᱞᱮᱭᱟ, ᱪᱤ ᱯᱞᱟᱱᱴ ᱵᱟᱭ ᱫᱚᱨᱠᱟᱨ ᱟᱞᱮᱭᱟ, ᱟᱞᱟᱜ ᱡᱟᱭᱜᱟ ᱡᱚᱢᱤᱱ ᱵᱟᱞᱮ ᱮᱢᱚᱜᱼᱟ ᱢᱮᱱᱛᱮ ᱢᱚᱛᱟᱢᱚᱛ ᱠᱚ ᱮᱢ ᱥᱚᱫᱚᱨ ᱞᱮᱜᱼᱟ᱾ ᱟᱯᱮ ᱠᱚᱣᱟᱜ ᱵᱟᱲᱟᱭ ᱞᱟᱹᱜᱤᱫ ᱤᱧ ᱞᱟᱹᱭ ᱠᱟᱜ ᱫᱚ, ᱱᱚᱨᱵᱷᱮᱨᱟᱢ ᱠᱳᱢᱯᱟᱱᱤ ᱱᱚᱰᱮ ᱢᱟᱲᱟᱝ ᱨᱮ ᱯᱞᱟᱱᱴ ᱮ ᱵᱮᱱᱟᱣ ᱟᱠᱟᱫ ᱜᱮᱭᱟ, ᱡᱟᱦᱟᱸ ᱫᱚ ᱚᱱᱟ ᱴᱚᱞᱟ ᱵᱷᱤᱲᱟᱹᱣ ᱞᱮᱠᱟᱛᱮ᱾ ᱢᱮᱱᱠᱷᱟᱱ ᱱᱤᱛᱚᱝ ᱵᱷᱳᱨ ᱦᱚᱲ ᱠᱚ ᱪᱮᱫ ᱦᱚᱸ ᱯᱷᱮᱥᱤᱞᱤᱴᱤ ᱪᱮ ᱠᱟᱹᱢᱤ ᱫᱟᱹᱢᱤ ᱵᱟᱭ ᱮᱢᱟ ᱟᱠᱟᱫ ᱠᱚ ᱤᱫᱤ ᱠᱟᱛᱮ ᱦᱚᱲᱟᱜ ᱢᱚᱱᱮ ᱨᱮ ᱥᱚᱠᱛᱚ ᱨᱟᱹᱜᱤ ᱢᱮᱱᱟᱜ ᱟᱠᱟᱫᱼᱟ, ᱡᱟᱦᱟᱸ ᱤᱫᱤ ᱠᱟᱛᱮ ᱱᱚᱣᱟ ᱜᱨᱟᱢ ᱥᱚᱵᱷᱟ ᱨᱮᱦᱚᱸ ᱡᱳᱨᱫᱟᱨ ᱠᱚ ᱵᱤᱨᱳᱫᱷ ᱞᱮᱜᱼᱟ᱾ ᱚᱱᱠᱟ ᱜᱮ ᱴᱚᱱᱴᱚ ᱟᱹᱛᱩ ᱨᱮ ᱵᱟᱵᱟᱨ ᱫᱷᱟᱣ ᱜᱨᱟᱢ ᱥᱚᱵᱷᱟ ᱞᱮᱜᱼᱟᱭ, ᱚᱱᱟ ᱵᱟᱵᱟᱨ ᱫᱷᱟᱣ ᱜᱨᱟᱢ ᱥᱚᱵᱷᱟ ᱦᱚᱸ ᱦᱚᱲ ᱠᱚ ᱵᱤᱨᱳᱫᱷ ᱞᱮᱜᱼᱟ, ᱡᱳᱨᱫᱟᱨ ᱠᱚ ᱵᱤᱨᱳᱫᱷ ᱞᱮᱜᱼᱟ ᱟᱨ ᱱᱤᱛᱚᱝ ᱦᱚᱸᱠᱚ ᱵᱤᱨᱳᱫᱷ ᱟᱠᱟᱫᱼᱟ᱾ ᱢᱮᱱᱠᱷᱟᱱ ᱠᱳᱢᱯᱟᱱᱤ ᱨᱤᱱᱤᱡ ᱢᱤᱫ ᱢᱟᱨᱟᱝ ᱚᱫᱷᱤᱠᱟᱨᱤ, ᱡᱟᱦᱟᱸ ᱫᱚ ᱢᱟᱨᱟᱝ ᱯᱚᱫᱽ ᱨᱮ ᱢᱮᱱᱟᱜ ᱟᱠᱟᱫᱮ ᱢᱤᱫ ᱚᱫᱷᱤᱠᱟᱨᱤ, ᱦᱚᱲ ᱠᱚ ᱵᱩᱡᱷᱟᱹᱣ ᱞᱟᱹᱜᱤᱫ ᱮ ᱪᱮᱥᱴᱟ ᱞᱮᱜᱼᱟ᱾ ᱢᱮᱱᱠᱷᱟᱱ ᱦᱟᱱᱟᱧ ᱮᱢᱟ ᱟᱠᱟᱫ ᱯᱮᱭᱟ, ᱱᱚᱣᱟᱧ ᱮᱢᱟ ᱟᱠᱟᱫ ᱯᱮᱭᱟ ᱢᱮᱱᱛᱮ ᱵᱷᱩᱣᱟᱭ ᱵᱩᱞᱟᱹᱣᱮᱫ ᱠᱚ ᱛᱟᱦᱮᱸ ᱫᱚ᱾ ᱢᱮᱱᱠᱷᱟᱱ ᱢᱤᱫᱴᱟᱝ ᱟᱭᱳ ᱦᱚᱲ ᱠᱷᱟᱱ ᱜᱮ ᱩᱱᱤ ᱠᱳᱢᱯᱟᱱᱤ ᱚᱫᱷᱤᱠᱟᱨᱤ ᱦᱟᱹᱯᱤ ᱩᱛᱟᱹᱨ ᱞᱮᱫᱮᱭᱟᱭ᱾ ଠିକ୍ ଅଛି, ମତାମତ ଯେତେବେଳେ ସହମତି ମିଳିବ, ଆମେ ନିହାତି ପ୍ଲାଣ୍ଟ କରିବୁ। ଆଉ ୟା ପୂର୍ବରୁ ଆପଣମାନେ ଗ୍ରାମସଭା ହଉ ବା ପବ୍ଲିକ୍ ହିୟରିଂ ପୂର୍ଣ୍ଣ ସମର୍ଥନ କରିଛନ୍ତି, ସେଥିପାଇଁ ମୁଁ ସମସ୍ତଙ୍କୁ ମଧ୍ୟ ନମସ୍କାର ଜଣାଉଛି ଆଉ ମୋର ଅଭିଜ୍ଞତା ଜଣାଉଛି। ଆଉ ମୁଁ ଏତିକି କହିବି ଯେ ଆମେ ଯେତେବେଳେ ଅକ୍ସନରେ ମାଇନ୍ସ ନେଇଛୁ, ବହୁତ ବାଧାବିଘ୍ନରେ ମାଇନ୍ସ ଚଲେଇଛୁ। ଯେଉଁ ଭାଇମାନେ କହିଗଲେ ଯେ ଆମକୁ କାମ ଦେଉନାହିଁ, ଟଣ୍ଟର ପ୍ରତି ଘରୁ କୌଣସି ଲୋକ, ମାନେ ପ୍ରତି ଘରର ଲୋକଙ୍କୁ ସରକାରୀ ମାନେ କାମ ଦିଆଯାଇଛି ଆଉ ଦିଆଯିବ। ଏବେ ବି ମୁଁ କହୁଛି, ଯେତେବେଳେ ପ୍ଲାଣ୍ଟ ଆସିବ, କୌଣସି ଲୋକ ବେକାର ରହିବେ ନାହିଁ। ଆଉ ଆମେ ଗତ ନିକଟ ଅତୀତରେ ଏଇ ବର୍ଷ 52 ଜଣ ପିଲାଙ୍କୁ ଗୋଦରେ ନେଇଛୁ, ଯେଉଁଟାକି ପଢ଼ଉଛୁ ସରସ୍ୱତୀ ଶିଶୁ ମନ୍ଦିରରେ। ତାଙ୍କର ସମସ୍ତ ଖର୍ଚ୍ଚ ଆମେ ଦେଉଛୁ। ଛଅ ଜଣ ପଢ଼ଉଛୁ ସେଣ୍ଟ ମେରୀ, ବସ୍ ଦେଇଛୁ, ଖାଇବା ଖର୍ଚ୍ଚ ଦେଇଛୁ, ସବୁ ଦେଉଛୁ। ଆଉ ଗାଁର ବିକାଶରେ ଆମେ ଯେଉଁ କରିବା ପାଇଁ, ମହିଳାମାନଙ୍କର ଗାଧୁଆ କରିବା ପାଇଁ ଗାଧୁଆ ଘର କରୁଛୁ, ପାଣି ସପ୍ଲାଇ କରୁଛୁ, ଏଜୁକେସନ୍ ପାଇଁ ତ ଆମେ ଧ୍ୟାନ ଦେବୁ, ମେଡିକାଲ ବ୍ୟବସ୍ଥା ବି କରୁଛୁ, ଆମ୍ବୁଲାନ୍ସ 24 ଆୱାର ଦେଇଛୁ। ଆଉ ତେବେ ପୁରା ଟୋଟାଲି ବନ୍ଦ ନେଇ ନା, ଇଏ କେନ୍ ରାମ କଟଉ ନୋର ମେରାମ କି ଅଛି? ଏତେ ତ ବାସନ ମାରୁଛି ଯେ। ଫିନାଇଲ ଆଉ ଆପଣଙ୍କର ସାବୁନ ମେକିଂ ହଉ, ଆଉ ଆମେ ଆଗେ ଯେମିତି ଚାଷ କରୁଥିଲୁ, ସେମିତି ନି ଚାଷ କରିବୁ। ବଡ଼େଇ, ଆଉ ଏବେ ବି କହୁଛୁ। ମୋର ଛୁଆଟା କି ଗୁଟିଏ ଛୁଆଟା ପଢୁଛି, ବହୁତ କଥା କହିପାରୁଛି। ନାହାନ୍ତି, ଯୋଉମାନେ ଉଚ୍ଚଶିକ୍ଷା କରିବାକୁ ଯିବେ, କମ୍ପାନୀ ନିଶ୍ଚିତ ଭାବରେ ତାଙ୍କୁ ସହଯୋଗ କରିବ, କରୁଛି। ଆମର ପିଲାମାନେ ଯଦି କାମ ନାଇଁ କରମେ ତ ବନ୍ଦ ନି କରୁ। ମୁଁ ଆଉ ବେଶୀ କିଛି କହିବିନି। ଟୋଟାଲି ବନ୍ଦ। ଯେତିକି ମୁଁ କହିବି, ଖାଲି ଆମର ପିଲାମାନେ କାମ ନାଇଁ ପାଇମେ, ଆଉ ବାହାରିଆ ଲୋକ ଟଙ୍କା ଦେଇ ଦଉଛନ୍ତି, ତୁମେ କାମ କରୁଛ। କହିଲେ ଅତ୍ୟୁକ୍ତି ହବ ନାହିଁ। ସେ ଗୁଡ଼ା କଣ ଅଛି? ସେ ଗୁଡ଼ା କଣ ଅଛି? ଯେ କମ୍ପାନୀ କାହାର କ୍ଷତି ତୁମେ ପଇସା ଖାଉଛ। ସେଇଟା ଆମର କି ଚକର ବନେଇଛ, ମୁଇଁ ସବୁ ଜାଣିଛି, ବୁଝିଛି। ସେଇ ଛୁଆକେ ପଢେଇବା ପାଇଁ ଆମର ଜାଗା ଜମି କେଞ୍ଚର କରବା ନେବାରେ ଚାହୁଁଛ ତୁମେ। ବଡ଼ବିଲର ଉନ୍ନତି ଜାଣିଛ। ସହଯୋଗର ହାତ ବଢ଼େଇବୁ। ତୁମେ ଆମକୁ ଦିଅ, ଆମର ପିଲାକୁ ଚାକିରି ଦେଇଛ କି? ପିଲାକୁ ଚାକିରି ଦେଇନି, ତାପରେ ଆଉ ତମେ ଖାଇ ଦଉଛ ବାହାରିଆ ଟଙ୍କା, ତାପରେ ପିଲା ଭର୍ତ୍ତି କରିଦଉଛ। କୁକୁଡ଼ାକେ ଏଇଟା ଭର୍ତ୍ତି କରିଆ, ନାଇଁ ଭର୍ତ୍ତି କରିଆ। ନାଇଁ ଭର୍ତ୍ତି କହୁଛି ସତ। କାଲି ଶିଶୁ ମନ୍ଦିର ଦେଇଛି ଯେ କିଟା ହେଲା? ମୋର ଛୁଆଟାକେ ନାଇଁ ପଢା କରେଇବି କି କାଠ ବିକି କରି ପଢା କରେଇବି? କି ଅଛି? ମୋର କିଛି ଟେନସନ ନାହିଁ। କି ସପୋର୍ଟ ଦେଇଛି? ହଁ, ଦିନେ ଚାକିରି ଦିନେ ପାଣି ଦିଆ, ହଁ? ଆମର ଲୋକକେ ଆମେ ପାଣି ଆଣିକି ଯିବୁ ନା। ଆମର କି ନାରୁ ଆଗରୁ କାଲି ଯାଉଛି। ଏମଏଲଏ କିଛି ହେଲା, ପାଣି ନାଇଁ ଦଉଛି, ହଁ? ଭୋକ ତ ମରି ଯାଲା, ଭୋକ କିଏ କାମ କରି ପୋଷିଆ, ହଁ? ଦିନେ ଚାରି ଦିନ ପାଣି ଦିଏ, ପାଣି, ପାଣି। ଆମେ ᱟᱯᱮ ᱠᱚᱣᱟᱜ ᱵᱟᱲᱟᱭ ᱞᱟᱹᱜᱤᱫ ᱟᱨ ᱢᱤᱫ ᱠᱟᱛᱷᱟ ᱱᱚᱰᱮᱧ ᱞᱟᱹᱭ ᱠᱟᱜ ᱫᱚ, ᱡᱚᱰᱟ ᱵᱞᱚᱠ ᱨᱮᱫᱚ ᱟᱹᱰᱤ ᱟᱭᱢᱟ ᱠᱷᱟᱫᱟᱱ ᱢᱮᱱᱟᱜ ᱟᱠᱟᱫ, ᱟᱹᱰᱤ ᱟᱭᱢᱟ ᱯᱞᱟᱱᱴ ᱢᱮᱱᱟᱜ ᱟᱠᱟᱫ, ᱡᱟᱦᱟᱸ ᱫᱚ ᱟᱹᱰᱤ ᱟᱭᱢᱟ ᱠᱳᱢᱯᱟᱱᱤ ᱠᱚ ᱢᱮᱱᱟᱜ ᱟᱠᱟᱫ᱾ ᱢᱟᱨᱟᱝ ᱢᱟᱨᱟᱝ ᱵᱩᱨᱩ ᱠᱚᱠᱚ ᱨᱟᱹᱯᱩᱫ ᱪᱟᱵᱟ ᱠᱮᱜᱼᱟ᱾ ᱵᱩᱨᱩ ᱨᱟᱹᱯᱩᱫ ᱤᱫᱤ ᱠᱟᱛᱮᱫ ᱱᱤᱛᱚᱝ ᱦᱟᱹᱛᱤ ᱠᱚᱦᱚᱸ ᱟᱹᱛᱩ ᱢᱚᱦᱰᱟᱜ ᱠᱟᱱᱟ ᱠᱚ᱾ ᱚᱱᱠᱟᱜᱮ ᱚᱸᱰᱮ ᱨᱤᱱ ᱦᱚᱲ ᱠᱟᱹᱢᱤ ᱫᱟᱹᱢᱤ ᱵᱤᱞᱠᱩᱞ ᱜᱮ ᱵᱟᱝ ᱠᱚ ᱮᱢᱟ ᱠᱚ ᱠᱟᱱᱟ᱾ ᱚᱠᱚᱭ ᱥᱟᱦᱟᱱ ᱟᱹᱠᱷᱨᱤᱧ ᱠᱟᱛᱮᱫ, ᱚᱠᱚᱭ ᱚᱠᱟᱨᱮ ᱜᱟᱹᱰᱤ ᱨᱮ ᱦᱮᱞᱯᱚᱨ ᱠᱟᱛᱮᱫ, ᱚᱠᱚᱭ ᱚᱠᱟ ᱵᱤᱞᱰᱤᱝ ᱨᱮ ᱠᱩᱞᱤ ᱢᱩᱡᱽᱨᱤ ᱠᱟᱹᱢᱤ ᱠᱟᱛᱮᱫ ᱠᱚ ᱟᱹᱥᱩᱞᱚᱜ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱱᱚᱝᱠᱟ ᱨᱮ ᱟᱨᱦᱚᱸ ᱱᱩᱭ ᱱᱚᱨᱵᱷᱮᱨᱟᱢ ᱠᱳᱢᱯᱟᱱᱤ ᱱᱚᱰᱮ ᱠᱳᱢᱯᱟᱱᱤ ᱥᱮᱬᱟᱭᱟᱭ, ᱟᱨᱦᱚᱸ ᱯᱞᱟᱱᱴ ᱮ ᱵᱮᱱᱟᱣᱟ ᱢᱮᱱᱛᱮ ᱢᱮᱱᱮᱫ ᱠᱷᱟᱱ ᱦᱚᱲ ᱡᱳᱨᱫᱟᱨ ᱠᱚ ᱵᱤᱨᱳᱫᱷ ᱠᱮᱫᱮᱭᱟ᱾ ᱱᱚᱣᱟ ᱵᱮᱣᱨᱟ ᱤᱫᱤ ᱠᱟᱛᱮᱫ ᱟᱯᱮᱭᱟᱜ ᱨᱟᱭ ᱪᱮᱫ ᱛᱟᱦᱮᱱ ᱠᱟᱱᱟ, ᱠᱚᱢᱮᱱᱴ ᱠᱟᱛᱮᱫ ᱡᱟᱹᱨᱩᱲ ᱮᱢᱚᱜ ᱯᱮ᱾ ᱵᱤᱭᱩᱨᱳ ᱨᱤᱯᱳᱨᱴ, ᱦᱳ ᱥᱟᱱᱛᱟᱲᱤ ᱱᱤᱭᱩᱡᱽ᱾ ତୁମେ କି ପାଇଁ ଆଣିଛ ଏଠି? ଖାଲି ଦର୍ଶନ କରିବାର ପାଇଁ ଆଣିଛ? କହୁଛନ୍ତି, ଏଟା କହୁଛନ୍ତି ପାଇଁ ଲୁଗାର ଶୁଣା ନାଇଁ ଯାଉଛି। ଟଣ୍ଟର ଲୁଗା କହିବାର ହେଲେ ଶୁଣା ନାଇଁ କି, ଆଉ ଭଦ୍ରକ ଜାଗାର ପଲା ପଲା ତ ସେମାନଙ୍କୁ କହିଲେ ଶୁଣା ଯାଉ ନା। ଦେଇଛନ୍ ମୁଇଁ ଜାଣିଛେ। ସେଟା ଆମର ଜାଗା କ୍ୟାପଚର କରବା ପାଇଁ ସେମାନେ ଶିଶୁ ମନ୍ଦିର ସ୍କୁଲରେ ଦେଇ ଦେଇଛି ଛୁଆ ଗାକୁ। ମୁଇଁ କାଲି ନାଇଁ ପରଦିନ ମୋର ଦୁସରା ସ୍କୁଲରେ ଦେଇଦେବି। ଗ୍ରାମ ସଭା ହେବାର କଥା। ମୋର ଅଲଗା ସ୍କୁଲରେ ଦେଇ ପାରବି, ମୋର ଏତେ ଛୁଆ ପଢେଇଲି, ଇଟା ବୁଢୀ କାଳରେ ନାଇଁ ପଢେଇ ପାରବି ମୋର ଛୁଆ। ଗଭର୍ଣ୍ଣମେଣ୍ଟ ମିଟିଂ ହେବ ପଞ୍ଚାୟତରେ। ଆଉ ମୁଇଁ ଏଠି ନାଇଁ ପଢିବି, ଏଠି ମୁଇଁ ପଢେଇବି ଛୁଆ ଗାକୁ। ତାପରେ ତୁମେ ଏଇ ମାଇକଟାକେ କି ପାଇଁ ବନ୍ଦ କରୁଛ? ହାଁ? କି ପାଇଁ ମାଇକଟାକେ ବନ୍ଦ କରୁଛ? କିଏ ବନ୍ଦ କରୁଛ? ଗଭର୍ଣ୍ଣମେଣ୍ଟ ନି କରୁ। କହିଦିଅ, ଗଭର୍ଣ୍ଣମେଣ୍ଟ ନି କରିଆ। ଗଭର୍ଣ୍ଣମେଣ୍ଟ ମିଟିଂ ହେବ ଏଇଠି, ଏଇ ପଞ୍ଚାୟତରେ। କମ୍ପାନୀ ମିଟିଂ ହେବ ଏଠି। ତୁମେ କି ପାଇଁ ମାଇକଟା ବନ୍ଦ କରୁଛ? ଏଠି ନାଇଁ, ମିଟିଂ ନାଇଁ ହେବା କଥା। ଏଠି କାହିଁକି ମିଟିଂ ହେଉଛି? ସାଇଡରେ ବି ମିଟିଂ ହେବା କଥା, କାହିଁକି ମିଟିଂ ସେଠି ନାଇଁ ହେଲା ଯେ? ଏଇ ପଞ୍ଚାୟତକେ ଯାଇକରି ଡାକି ଆଣନି। ନେଇ ଯାଅ, ନେଇ ଯାଅ। ନେଇ ଯାଅ, ତୁମର ମାଇକଟାକେ ନେଇକରି ଯାଅ। ବନ୍ଦ କର, ସେ ଇଏ ପଞ୍ଚାୟତରୁ ଯାଇକରି ଡାକି ଆଣିଆ କମ୍ପାନୀ, କମ୍ପାନୀ କି ପାଇଁ ଏଗା ସେଗା ଦଉଛି? ପକେଟରେ ଭର୍ତ୍ତି କରିଦଉ। ଆମର ସେଇଗା ଦରକାର ବି ନାଇଁ, ସରକାର ଅର୍ଡର ଦେଲେ ବି ନାଇଁ। ସେଗା ତୁମେ ମାଇକଟାକେ ବନ୍ଦ କରିଦେବ ନାଇଁ? ଆଚ୍ଛା, ସମସ୍ତଙ୍କୁ।